हाय फ्रेंड्स नमस्कार जय जगन्नाथ चलते आज ब्लॉग स्टार्ट करिए देखो फ्रेंड्स ठाकुर गाधी देवी आज शेष पाली लाइट वो ये कर दो दिए हलदी काढ़ी देवी पानी का बहुत सारी जानी चिंता कईटा रोग
ସିନ୍ଦୁର ଅଛି କୋଉଥିରେ ଏ ଗିନାର ସିନ୍ଦୁର ଅଛି। ହଁ ସିନ୍ଦୁର ଅଛି ଆଉ ଡବାର ଅଛି। ଯାହା ଦେଇଥିଲେ କଦଳୀ ଟିକେ ବାପା ଭୋଗ କରିନଥିଲା ପଚିଗଲା ଅଛି ଆଜ୍ଞା ଭୋଗ କରିବୁ ଘରେ ଛୁଆ ଆଣିଥିଲି ଦିଟା ଭୋଗ କରିଦେଲି
ଚାବି ଦଉଥିଲା ଯେ गाय दियों डेरी केला न बाध्यम नबाक आनी जागा बाध्यम नबाक आनी जागा बोली नेला मन रखिक फल देदेव शुक्ला शुक्ला बाटी शुक्ला बाटी शुक्ला न तो ठाकुर बसी सारे नहीं ज्यादा पकई दे खोला सिंदूर से गिनार पकई दो खंड दी तीन थर दे देती आ नहीं खंड सिंदूर जमे लागुनी से बेकारिया सिंदूर तो खोला सिंदूर रखी दबो जाको लगो आराम ठाकुर भी अलगा रखी दबो से सिंदूर लागी
ये बा जमा लागुनी जमा लागुनी बाबा के कोड लखी ए डबची कोन धूप हां ये गुंडा जगह रे जले देबी ना लगे दे लगे भी तो दे दे ମୁଁ ଆ ଯୋଉ ବରକଣ ପତ୍ର ଦିଟା ଛିଣ୍ଡେଇଲେ ଯାଇକି ଜାଣିବି ଗୋଟେ ଡାଲା ସେ ଠିକ୍ ହେଇଯିବ ଏଠି କାହିଁ ଯୋଉ ବରକଣ ପତ୍ର ଗୋଟେ ଡାଲା କରିଦେବ ତାଙ୍କରି ଡାଲା ରଖିବ ଏବେ ଯୋଉ ବରକଣ ପତ୍ର ଦରକାର କି ସେଇଠି ଥୋଇଦେବ ସିନ୍ଦୁର ଆଉ କାଇଁ ନାଇଁ ଆଉ ସିନ୍ଦୁର ନାଇଁ ମୁଁ ତାର କଣ ତାର ଅଛି କି ଅଛି କଣ ଦେଖୁନା କାଗଜରେ ନାଇଁ ସେ ଝୁଣା କହୁଥିଲା ନାଇଁ ରଖିଯିବା ଇଏ କଣ କୋଲା ସିନ୍ଦୁର ଆଣିଲେ ଲାଗିବ କେହି ଆସିନା ଆମର କଣ ସେତିକି ଆହୁରି ତିନିଟା ଥୁଆ ହେଇ ସାଡ଼େ ମୋ ବୋଉର ଫୁଲଟା ଲାଗେ ଜାଣି 6-7ଟା ସୁଜନ ଶୁଣ ଅପୂର୍ବ ରସ ଏହି ବିଧାନ ବୁଦ୍ଧିମା ମାନଙ୍କ ମହିମା ଯେତେ ଓସାଇତି ମାନେ ଶୁଣ ସୁଚିତେ ବନ୍ଧୁ ମହାନ୍ତି ନାମ ବୋଲି ତାର ଯାଜପୁର ଯେ ଘର ତାହାର ଭାରିଜା ନାମ ତାର ପ୍ରିୟବତୀ ଅତ୍ୟନ୍ତ ସୁନ୍ଦରୀ ସେହି ଯୁବତୀ ତାହାର ଥାଏ ଗୋଟିଏ କୁମାର ସେ ପୁତ୍ର ନାମ ଅଟେ ଭାଗ୍ୟଧର ଏମନ୍ତ ସୁଖେ ବଞ୍ଚୁଥାଏ ଦିନ ଚିନ୍ତା ନଥାଇ ତାହାର ମନ ଏମନ୍ତ ତହିଁ ଗଲା କେତେ ଦିନ ଭାଦ୍ରବ ସମସ୍ତ କାମିନୀ ଗଣ ଯାଇ ଓଷା ବିଧିମାନ ସମସ୍ତେ ନେଇ ଯେତେବେଳେ ଚଳିଗଲେ ଓଷା କୋଠିରେ ପ୍ରବେଶ ଅଧିକା ଆଉ କଣ ବସିବେ ଜାଗା କାହିଁ କହିଲେ ବୁଦ୍ଧିମାନ ସ୍ଥାପନ କଲେ ଅନନ ମନେ ଉଡ଼ା ଉଡ଼ି ଯାଏ ଦେଖିବ ବିଧାନ ମିଛକୁ ଦିଅନ୍ତି ଉଡ଼ା ଉଡ଼ି ମାନେ ମତେ ସେଠାରେ ପ୍ରବେଶ ହେଲା पुतळी छंद वटवामनु देवता हृदा वेद सत्वनाच वेदे वस्तु ग्रहणे विनियोगाहं वन्धद्वारान्तरसां नित्य कृष्णान्तरीषणाहं
ईश्वरी सर्वभूतानं ताधियं परिश्यं चन्दनस्य महापुण्यं पवित्रोपनाशनम् आपदा हवतु लक्ष्मी वसति रविमहाग्रह साधिदैवतं यथा विभागायं ॐ चन्द्रं प्रभृति सत्वनाथहितायुः चक्रासं चकितं सचराचरा सुभ्रगेशा जंग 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 जगत माता जोगदहिता जोगिनी जोगरूपा डंग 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 डाकेनी साकेनी डाक हाका प्रताका सामा पातु सरस्वती भगवते निसंजजापाहं जा देवी सर्वभूतेषु शक्तिरूपेण संस्थिता नमतस्यै नमतस्यै ନିଅ ସବୁ ଆଳତି ବୁଲେଇଲ ଦିଅ ତମେ ଦେଇ ଆଉ କିଏ ଥିବେ ଦଉନା ସମସ୍ତେ ପାଇଛନ୍ତି ଆଉ ଦଉନା ସେ ଯେତିକି ଦେଲ ବୁଲେଇଲ ବାହାରି ଯାଅ।